ଦେଖା। ହଁ। ମଞ୍ଜି ଦିଶୁଛେ ଏଟା, ମଞ୍ଜି ଦିଶୁଛେ। କେଡ଼େ ବଢ଼େଟା ଦେଖ। ତମକୁ ଦିଲ୍ ସେ ଜୁହାର। ଜଗନ୍ନାଥ କୃପାରୁ ଆମେ ଭଲ୍ ଅଛୁଁ, ତୁମେ ମାନେ ବି ଭଲ୍ ଥ। ମନୋଜ ନମିତା ବ୍ଲଗ୍ ଚ୍ୟାନେଲ୍ ଦେଖବ। ଯଦି ନୂଆ ଅଛ, ସବସ୍କ୍ରାଇବ୍ କରବ, ଲାଇକ୍ କରବ, ସେୟାର କରବ। ଆଏଜ୍ ଲେତି ଆନି ଆଇଥିଲୁ, ଲେତି ଚାର୍ ପାଞ୍ଚଟା ପାଇଲୁ। ଟୋଲ୍ ତ ଗଛେ ଭରିଛେ, ଝଡ଼ାମୁ ଏଛେନ୍। ଆଉ ପିର୍ତି ସେନେ ନେଇକରି ଯିମୁ। ଚାଲ ତମକୁ ଦେଖଉଛୁଁ, କେନ୍ଟାକେ ଟୋଲ୍ କହେସନ୍ ଯେ। ଗଛେ ଟୋଲ୍ ବହୁତ ଫଲିଛେ, ବାରି ନାଇଁ ହେବାର୍। ଜୁମ୍ କରି ତମକୁ ଦେଖଉଛେଁ ର। ପତର୍ ଲାଗି ଜନା ନାଇଁ ପଡ଼ବାର୍। ହଁ ଦେଖ, ଟୋଲ୍ ଜନା ପଡୁଥିବ ଏଇଟା। ଇଟା ଟୋଲ୍ ମାନେ। ଏନ୍ ଝଡ଼ାମି। ଇଟା ଆମ୍ ଗଛ୍ ଏ ଯେ ଆମ୍ ଗୁଠେ ନାଇଁ, ଦୁଇ ତିନ୍ ଜାଗା ଗଲୁ, ଗୁଠେ ନାଇଁ ପାଇଲୁ। ଏଛେନ୍ ଝଡ଼େଇ କରି ତମକୁ ଗହଦି ଗଲିନ ପଥର ଖବଡ଼େ ଖବଡ଼େ। କେତେ ଉଡ଼ାଲୁ କା ପିର୍ତି? ପିର୍ତି ଉଡ଼ଉଛେ। କେତେ ଝଡ଼ାଲି। ପିର୍ତି ଉଡ଼େ ଉଡ଼େ ଆଦେ ରଖିଛେ ଏତି। ପୁରା ହାତ୍ ଦୁଖେଇ ଗଲାନ ଖବଡ଼େ ଖବଡ଼େ। ପିର୍ତି ହେନ ଉଡ଼େଇ କରି ଆନି କରି ଇନ ରଖୁଛେ। ରନ୍ଧେଇ ଯିବା ବେଟା, ହେଁ? ଗାଡ଼ି ହେନ ଥୁଇ ଦେଇଛୁଁ ରୋଡ ଥି। ଆଉ ଗହଦି ଗଲାନ, କେତେ ଉଡ଼େଇଛେ ଆନିନି। କେତେ ଉଡ଼ାଲୁ ବେଟା? ଆଉ ଖଡ଼ମା। ଧର ମୋବାଇଲ ଧର। ମୋବାଇଲ ମତେ ଦେଖା। ଚାବି। ଜୁମ୍ କରବି। ଯା, ଉଡ଼ାବୁ ଯା। ଦେଖ ନା, ପଡ଼ିଛେ ଦେଖ। ହଁ। ଦେ, ଦେ। ଉଡ଼ା ହେନ। ଦେ, କେତେଟା ପଡ଼ଲା ଦେଖ। ଦୁଇଟା। ହେଇଯିବା। ଆଉ କେନ୍ ଆଡ଼େ ପଡ଼ିଛେ ତାନ୍? କେତେଟା ଉଡ଼ାଲୁ ବେଟା? ହେଇଯିବା। ସେଟା ଗୋଟେ ପଡ଼ିଛେ ଦେଖ। ଆଗଦି। ଆଉ ତୁମେ ଟୋଲ୍ ଖାଏସ, ଟୋଲ୍ ବହୁତ ଭଲ୍ ଲାଗ୍ସି। ରାନ୍ଧି ଜାନବାର୍ ଅଛେ ଖାଲି। ଟୋଲ୍ ବହୁତ ଭଲ୍। ଆଦେ ଆଉ ଇନ ପଡ଼ିଛେ ଲାଗୁଛେ। ଓଦା ହେଇଛେ। ହେଇଯିବା। ହେଁ? ହଁ, କାଟଲେ ବହୁତ। ହେତେ ତ ବହୁତ ହେଇଯିବା। ଆଦେ ପିର୍ତି ବଡ଼ଟା ଦେଖଉଛେ। ଦେଖା। ଦେଖା। ଏଇଦି ଜୁମ୍ କଲା। ଆଦେ ବଡ଼ଟା ଦେଖଉଛେ, ଦେଖ। ଦେଖ ତାର ସେ ଏଟା ବହୁତ ଭଲ ଲାଗ। ମଞ୍ଜି ଅଛେ ନାଇଁ ଫାଡ଼। ନାଇଁ ଫାଡ଼। ମଞ୍ଜି ଦେଖଉଛେ। ର ମଞ୍ଜି ଦେଖା ମୁଇଁ। ଜୁମ୍ କର, ଜୁମ୍। ଦେଖା। ହଁ। ମଞ୍ଜି ଦିଶୁଛେ ଏଟା, ମଞ୍ଜି ଦିଶୁଛେ। କେଡ଼େ ବଢ଼େଟା ଦେଖ। ଆଦି ଉପରନୁ କେତେ ଅଛି? ଚାଲ ଏଟା ଡିକିତି ଭରମା, କିଛି ତ ଆନିନି ଆମେ। ଲଠା ଲଟକି ଲଟକି ଗଲାନ, ହଏ କି ନି? ଏଛେନ୍ ଆମେ ପଲାମୁ, ଚାଲ୍ ମୁଇଁ ଗାଡ଼ି ଆନୁଛେଁ। ଇନକେ ଲଗାମା, ଡିକିଥି ଭରବୁ କି କେନ୍ତେ ଦୋହରାମା? ମୁଇଁ ଗାଡ଼ି ଆନିକରି ଆଉଛେଁ। ଗାଡ଼ି। ଆଦେ ଜୁମ୍ କରୁଛନ୍। ଯାଉଛନ୍ ଗାଡ଼ି ଆନି। ଆଦେ ଗଲେ କେନ୍ଦେ। ଓ, ଆନଲେ ଏଇଠି। ଡିକି ତ ସବୁ ଭର। ସବୁ। ଲେତି ଦେଖେଇ ଦେ, ଲେତି। ଡିକି ଦେଖା। ଡିକି ଦେଖୁଛେ। ଆଦେ ଖୁଲିଛେ। ହଁ, ନି ଚାରଟା ଖାଲି ଅଛି। ଆଦେ ଚାରଟା ଖାଲି ଅଛି। ଆଉ ନି ନ। ଏଇଟା ଭରମା ଚାଲା। ଛି, ଛି, ହଁ, ଚାଲୁଛେ। ଦେ, ଭର। ନି। ଭର, ମୁଇଁ ଦେଖୁଛେ। ଭରୁଛେ ଏଛେନ୍। କିଛି ନାଇଁ, ଭର, ଭର। ଭାଗମା, ବେଲ୍ ବୁଡ଼ି ଆଇଲାନ। ଏତେ ଲେତି ଭରୁଛେ ପିର୍ତି। ତୋର୍ ବାଲ୍ କେନ୍ତା ହେଇଗଲାନ? ଗଦି କରି ତ କେନ୍ତା ହେଇଗଲାନ। ତନ୍ଭି କାଣା ଆନିଛନ୍ ରେ କହେବ। ପ୍ରୀତିର୍ ମା ଆଜ୍ ଖୁସ୍ ହେଇଯିବେ। ଆଜି ଟୁଲ୍ ରାନ୍ଧବି ନା, ଟୁଲ୍ ତୁନ୍। ବହୁତ ଭଲ୍ ଲାଗ୍ବା ଟୁଲ୍ ତୁନ୍। ଆଉ ଟୁଲ୍ ତୁନ୍ ବ୍ଲଗ୍ ଦେଖବ, ବହୁତ ଭଲ୍ ଲାଗ୍ବା ଏନେ। ଏଥିର୍ ପ୍ରୀତି ରଖୁଛେ ଗୁଟେ ଗୁଟେ କରି, ଜଲଦି ଜଲଦି ରଖ। ଆଦେ ଡିକିତି ଭରା ହେଇଛେ ଦେଖ। ଦେଖ ତ। ସବୁ ଭରି ସାରିଲୁ? ହଁ। ଆଚ୍ଛା, ପଲାମା। ଖାଲି ଦେଖେଇ ଦିଅ, ଖାଲି। ଖାଲି। ଖାଲି ହେଇଗଲା ଜାଗା ଖାଲି। ଖାଲି। ଜାଗା ଖାଲି। ଇନୁ ଥୁଇଥିଲି ଦେଖ। ଦେଖେଇ ଦିଅ, ଇନୁ ଥୁଇଥିଲି। ହଁ, ଥୁଇଥିଲୁ। ଖାଲି ହେଇଗଲା। ଡିକି ପୁରା ଭରିଗଲା, ଅଧା ଡିକି। ଇନୁ ଏନ୍ତା ଦେବି, ସବୁବେଳେ ଦେବ। ତୁଇ ଚାରିଟା ଖାଲି ପାଇଲୁ, ନାଇଁ? ହଁ। ନାଇଁ ପାଇବା ଦେଖ। ପୁରା ଲୋଠା ଲୋଠା ହେଇଛେ ଦେଖ ତୋର୍ ହାତ ମାନେ। ଧୁଇଲେ ଏକା ଛାଡ଼ବା। ନାଇଁ ଛାଡ଼େ। ହଁ, ଦେଖ, ତାର ଦେଖ, ହଁ। ଦେଖ, ଜୁମ୍ କର। ଜୁମ୍ କରା ହେଇଛେ। ଜୁମ୍ କରା ନି ହେ। ଜୁମ୍ କରୁଛେଁ ରହ। ରହ, ମୁଇଁ ଲୁନ୍ ଦେଖେଇ ଦଉଛେ। ଦେଖ ବି। ଜୁମ୍ କଲା ନା? ଲଟକି ଯାଇଥିଲା, ହଁ ନା? ଚାଲ ବସ୍, ଖାପ। ଏ, ପକାବୁ କାଏଁ ରେ ମତେ? ବସ୍, ଏଥିରେ ଆଜ୍ ଲାଇ ଘରକେ ଆନିନି। ଦେ ଚାବି ଦେ। ବସଲି। ପ୍ରୀତି ବସଲା। ଚାଲ, ବାଟେ ଦେଖାମା, ଚାଲ। ଚାଲ, ମୋବାଇଲ ଭରମି। ଇ ସାଲା ପଡ଼ିଯିବୁ, କେନ୍ତା ହଲୁଛୁ ତୁଇ? ଆମେ ଯାଉଛୁ ଘରକେ। କେତେ ଦୂରେ ଥିଲା, ଦେଖ, ସେ ଆମ୍ ଗଛ୍ ପନ୍ତି ଥିଲା ଏନେ। ଏ ଆମ୍ ଗଛ୍ ସେ ଦିଶୁଛେ ଏଟା ଥିଲା। ପଲେଇ ଆଇଲୁନ ବହୁତ ଦୂରକେ। ଆଉ ଟିକେ ହେଲେ ଆମର୍ ଘରକେ ପହଞ୍ଚି ଯିମୁ। ଯାଉଛୁଁ। ବର୍ଷା ମାସେ ହେସି। ଇଟା ସବୁ ବାଉଁଶ ଗଛ୍ ଦେଖ, ଏଟା ଖଡି ପୁରା ବହୁତ ହେସି।